ܠܘܟܘܢ ܝܠܘܦ̈ܐ ܕܣܕܪܐ ܩܕܡܝܐ. ܐܢܐ ܡܢܗܠ ܡܕܪܣܢܘܟܘܢ ܡܢܝܘܬܐ، ܘܐܝ ܕܪܫܐ ܕܫܒܥܐ ܝܠܗ. ܘܚܫܩܝ ܝܬܝܪ ܘܒܨܪ ܘܡܢܝܢ̈ܐ. ܐܝܬܢ ܐܕܝܘܡ موضوع ܕܝܢ ܡܢܢ ܠܩܕܡܐ. ܐܝܬܢ ܦܬܐ، ܡܦܩܘ ܦܬܐ، ܡܦܩܘ ܟܬܒܘܟܘܢ ܘܦܬܐ 83. ܘܗܡ دفتر ܗܘܐ ܡܢܘܟܘܢ ܕܟܬܒܝܬܘܢ ܡܢܕܝ ܕܐܡܪܢܘܟܘܢ ܘܕܠܐ ܢܫܘܬܘܢ ܝܠܗ. ܡܢܕܝ ܩܕܡܝܐ ܐܝܬܢ ܐܝ glass ܐܝܒܗ ܐܫܬܐ ܡܩܦܣ̈ܐ. ܐܝܒܗ ܐܫܬܐ ܡܩܦܣ̈ܐ ܡܢ ܕܐܢܐ. ܐܝܒܗ ܐܫܬܐ. زين. ܐܝܬܝ ܬܪܝ ܐܚܪ̈ܢܐ، ܬܪܝ ܐܚܪ̈ܢܐ ܗܘܠܗ ܠܐܪܥܐ. ܐܝܬܝ ܐܫܬܐ ܘܬܪܝ ܐܚܪ̈ܢܐ ܗܘܠܗ ܠܐܪܥܐ. ܒܐܬܝܢ ܒܢܝܢ ܠܩܕܡܐ، ܒܐܡܪܢ ܐܫܬܐ. ܐܢ ܕܓܡ ܕܪܝܢ ܐܝ ܙܝ ܡܩܦܣܐ ܓܘܗ ܦܝܫܝ ܫܒܥܐ. ܘܐܝ ܬܡܢܝܐ. ܝܥܢܝ ܡܢ ܒܥܕ ܗܘܢ ܒܢܝܐ ܠܩܕܡܐ. ܐܝܬܝ ܐܫܬܐ، ܐܝ ܦܝܫ ܫܒܥܐ، ܘܐܝ ܬܡܢܝܐ. ܕܝܐ ܡܐ ܩܐ ܐܝܬܝ ܓܘ ܕglass؟ ܐܫܬܐ. ܡܐ ܩܐ ܐܝܬܝ ܒܪܝܐ؟ ܬܪܝ. ܬܪܝ. ܐܝ ܚܕ، ܐܝ ܬܪܝ. زين. ܐܫܬܐ ܘܬܪܝ ܐܚܪ̈ܢܐ ܡܐ ܩܐ ܦܝܫܝ؟ ܒܐܬܝܢ ܒܢܝܢ ܬܐ ܕܝܕܥܢ. ܐܫܬܐ، ܐܝ ܦܝܫ ܫܒܥܐ، ܘܐܝ ܦܝܫ ܬܡܢܝܐ. ܐܝܬܝ glass، ܐܝܬܝ glass، ܐܢܐ ܐܝܬܝ ܡܩܦܣ̈ܐ. ܐܝܬܝ ܕܪܝܢ ܓܘܗ ܚܕ ܡܩܦܣܐ، ܬܪܝ، ܬܠܬܐ، ܐܪܒܥܐ. ܡܐ ܩܐ ܡܩܦܣ̈ܐ ܐܝܬܝ ܓܘ glass؟ ܡܐ ܩܐ ܕܪܐ ܠܝ ܓܘܗ؟ ܐܪܒܥܐ. ܟܬܒܢ ܐܪܒܥܐ. ܐܝ ܐܪܒܥܐ ܐܝܬܝ ܓܘ glass. زين. ܐܝܬܝ ܬܪܝ ܐܚܪ̈ܢܐ، ܬܪܝ ܐܚܪ̈ܢܐ ܠܐܪܥܐ. ܐܝ ܚܕ، ܐܝ ܬܪܝ. ܒܐܡܪܢ ܠܐ ܟܐܬܝܢ ܒܢܝܢ ܡܢ أول ܐܢܐ. ܐܢܐ ܟܐܕܥܢ ܐܢܐ ܐܪܒܥܐ ܝܠܗܝ، ܡܐ ܩܐ ܝܠܗܝ؟ ܐܪܒܥܐ. ܒܢܝܢ ܠܩܕܡܐ. ܐܪܒܥܐ ܐܝܬܝ، ܒܢܝܢ ܡܢ ܒܬܪ ܕܐܪܒܥܐ، ܐܝ ܚܡܫܐ، ܐܝ ܐܫܬܐ. ܐܝܬܝ ܐܪܒܥܐ، ܚܡܫܐ، ܘܐܝ ܐܫܬܐ. ܓܡܠܝܦܘܬܘܢ ܝܠܗ ܕܐܗܐ ܒܬܘܟ ܐܝܬܢ تمرين ܠنفس ܕܐܝ ܐܝܬܢ تمرين. ܚܘܪܘ ܡܐ ܝܠܗ ܒܐܡܪܐ. ܡܦܠܚܢ ܩܘܪ̈ܨܐ، ܒܣ ܐܚܢܝ ܡܦܠܚܘܚ ܡܩܦܣ̈ܐ. ܬܕ ܡܢܢ ܠܩܕܡܐ ܘܟܬܒܢ ܠܟܘܢܫܐ. ܐܝܬܝ glass، ܟܡܐ ܝܠܗ ܟܬܝܒܐ ܐܠܗ؟ ܡܐ ܩܐ ܟܬܝܒܐ ܐܠܗ glass؟ ܚܡܫܐ. ܝܥܢܝ ܡܐ ܩܐ ܐܝܬܝ ܡܩܦܣ̈ܐ ܓܘܗ، ܡܐ ܩܐ ܩܘܪ̈ܨܐ ܐܝܬܝ؟ ܚܡܫܐ. ܒܐܡܪܢ، ܘܐܝܬܝ ܡܐ ܩܐ ܠܐܪܥܐ؟ ܐܝܬܝ ܚܕ. ܡܝ ܒܐܡܪܢ؟ ܚܡܫܐ، ܚܘܪܘ، ܚܡܫܐ ܝܬܝܪ ܚܕ. ܬܡܝ ܚܕ ܐܠܝ ܐܢ ܚܕ ܩܘܪܨܐ ܗܘܠܗ ܐܟܐ. ܩܐ ܠܐܪܥܐ. ܐܝܬܝ ܚܡܫܐ ܓܘ glass، ܒܐܡܪܢ ܚܡܫܐ. زين، ܚܡܫܐ. ܡܐ ܩܐ ܐܝܬܝ ܠܐܪܥܐ؟ ܚܕ ܩܘܪܨܐ، ܚܕ ܩܘܪܨܐ، ܚܕ ܩܘܪܨܐ. ܐܝ ܓܘ glass ܐܝܬܝ ܚܡܫܐ ܘܐܝܬܝ ܚܕ ܩܘܪܨܐ. ܒܐܡܪܢ ܚܡܫܐ ܝܬܝܪ ܚܕ ܫܘܐ ܚܡܫܐ. ܘܚܕ ܐܚܪܢܐ ܒܢܝܢ ܠܩܕܡܐ، ܚܡܫܐ، ܐܝ ܦܝܫ ܐܫܬܐ. إذن ܚܡܫܐ ܝܬܝܪ ܚܕ ܫܘܐ ܐܫܬܐ. ܐܝܬܝ ܫܘܐܠܐ ܕܬܪܝ، ܓܘ glass ܟܡܐ ܝܠܗ ܟܬܝܒܐ؟ ܬܡܢܝܐ. ܘܡܐ ܩܐ ܩܘܪܨܐ ܐܝܬܝ ܠܐܪܥܐ؟ ܚܕ. ܒܐܡܪܢ ܬܡܢܝܐ ܝܬܝܪ ܚܕ ܫܘܐ ܬܫܥܐ. ܐܝܬܝ ܫܘܐܠܐ ܕܬܠܬܐ، ܗܘܠܗ ܓܘ glass ܟܬܝܒܐ ܟܡܐ؟ ܐܪܒܥܐ. ܡܐ ܩܐ ܐܝܬܝ ܠܐܪܥܐ ܡܘܬܒܐ؟ ܬܪܝ. ܒܐܡܪܢ ܐܪܒܥܐ ܝܬܝܪ ܬܪܝ ܫܘܐ ܐܫܬܐ. ܐܝܬܝ ܬܡܢܝܐ. ܓܘ ܕܐܗܐ glass ܗܘܠܗ ܟܬܝܒܐ ܬܡܢܝܐ. ܡܐ ܩܐ ܐܝܬܝ ܠܐܪܥܐ؟ ܬܪܝ. ܒܢܝܢ ܬܡܢܝܐ، ܬܫܥܐ، 10. ܒܐܡܪܢ ܬܡܢܝܐ ܝܬܝܪ ܬܪܝ. ܬܡܝ ܐܡܪܝ ܬܡܢܝܐ ܝܬܝܪ ܬܪܝ؟ ܠܐܢ ܐܝܬܝ ܬܪܝ ܐܟܐ ܗܘܠܗ ܠܐܪܥܐ. ܒܐܡܪܢ ܬܡܢܝܐ ܝܬܝܪ ܬܪܝ، ܚܙܝ ܒܢܝܢ ܬܡܢܝܐ، ܐܝ ܬܫܥܐ، ܐܝ 10. إذن ܬܡܢܝܐ ܝܬܝܪ ܬܪܝ ܫܘܐ 10. ܫܘܐܠܐ ܕܚܡܫܐ، ܐܝܬܝ ܓܘ glass ܐܫܬܐ ܘܚܕ ܠܐܪܥܐ، ܒܐܡܪܢ ܐܫܬܐ ܝܬܝܪ ܚܕ ܫܘܐ ܫܒܥܐ. ܐܝ glass ܐܝܬܝ ܫܒܥܐ ܘܬܪܝ ܗܘܠܗ ܠܐܪܥܐ، ܫܒܥܐ ܝܬܝܪ ܬܪܝ ܫܘܐ ܬܫܥܐ. ܒܢܝܢ ܠܩܕܡܐ، ܡܐ ܩܐ ܐܝܬܝ؟ ܫܒܥܐ ܘܬܪܝ، ܒܢܝܢ ܫܒܥܐ، ܐܝ ܬܡܢܝܐ، ܐܝ ܬܫܥܐ. إذن ܫܒܥܐ ܝܬܝܪ ܬܪܝ ܫܘܐ ܬܫܥܐ. ܘܡܩܠܒܘ ܦܬܐ، ܐܝܬܘܟܘܢ نفس التمرين، نفس ܕܐܢܐ ܕܥܒܕ ܠܝ، نفس ܕܐܢܐ، ܒܣ ܐܢܝ ܗܘܠܗ ܕܪܝܐ ܓܘ ܕܥܠܩܐ. ܐܝܬܢ ملاعب، ܗܘܠܗ ܚܕܟܡܐ ܠܐܪܥܐ ܘܚܕܟܡܐ ܗܘܠܗ ܕܪܝܐ ܥܠܩܐ، ܘܐܚܬܘܢ ܚܠܘܠܝ ܬܕ ܝܠܦܘܬܘܢ. ܕܐܗܐ ܒܬܘܟ موضوع ܚܕܬܐ، ܥܦܝܦܐ، ܘܕܪܫܐ ܬܪܝ ܓܘ ܕܦܬܐ ܕ85. ܐܦܝܦܐ ܡܝܠܝ، ܒܣ ܡܣܡܘ ܒܠܐ. مثلا ܐܝܬܝ ܚܕ مكعب ܘܚܕ مكعب، ܒܐܡܪܢ ܚܕ ܝܬܪ ܚܕ. ܐܝܬܝ ܚܕ ܡܩܦܣܐ ܘܐܝܬܝ ܚܕ ܡܩܦܣܐ. ܗܪ ܚܕ ܝܠܗ، ܒܐܡܪܢ ܚܕ ܝܬܪ ܚܕ ܫܘܐ ܬܪܝ. زين. ܐܢ ܐܝܬܝ ܬܪܝ ܡܩܦܣ̈ܐ ܘܬܪܝ ܡܩܦܣ̈ܐ، ܐܝܬܝ ܬܪܝ ܡܩܦܣ̈ܐ، ܬܪܝ ܝܬܪ ܬܪܝ. ܐܝܬܝ ܬܪܝ ܡܩܦܣ̈ܐ ܘܐܟܐ ܙܐ ܐܝܬܝ ܬܪܝ ܡܩܦܣ̈ܐ. ܒܐܡܪܢ ܬܪܝ ܝܬܪ ܬܪܝ ܫܘܐ ܐܪܒܥܐ. ܗܘܠ ܒܐܬܝܐ ضعف، ܗܘܠ ܒܐܬܝܐ ܟܡܬܐ ܡܝ ܟܐܡܪܚ ܠܗ ܐܦܝܦܐ، ܝܥܢܝ ܬܪܝ ܡܢܝܢ̈ܐ ܡܘܚ ܐܘܚܕܕܐ ܚܕ ܝܬܪ ܘܠܐ ܦܝܫܐ ضعف ܥܒܕܝ ܠܗ ܡܦܩܐ. زين، ܐܝܬܝ ܬܠܬܐ ܡܩܦܣ̈ܐ، ܬܠܬܐ ܡܩܦܣ̈ܐ ܡܢ ܬܠܬܐ. ܬܠܬܐ ܝܬܪ ܬܠܬܐ. ܐܝܬܝ ܬܠܬܐ ܝܬܪ ܬܠܬܐ. ܡܐ ܩܐ ܫܘܐ؟ ܐܫܬܐ. ܐܝܬܝ ܐܪܒܥܐ ܝܬܪ ܐܪܒܥܐ ܫܘܐ ܬܡܢܝܐ. ܐܝܬܢ ܫܘܐܠܐ ܡܦܠܚܢ ܡܩܦܣ̈ܐ ܘܟܬܒܢ ܒܪܓܡܐ ܕܟܘܢܫܐ ܡܢ ܐܢܝ ܕܝܢ ܕܐܡܝܪܢ ܬܪܝ ܬܪܝ ܐܘ ܬܪܝ ܡܢܝܢ̈ܐ ܕܗܘܝ نفس ܕܐܘܚܕܕܐ. ܡܐܟ ܐܟܐ ܐܝܬܢ ܚܕ ܘܚܕ، ܐܝܬܢ ܬܪܝ ܘܬܪܝ، ܐܝܬܢ ܬܠܬܐ ܘܬܠܬܐ، ܕܒܬܘܟ ܡܚܠܘܟ تمارين. تمرين ܩܕܡܝܐ ܕܐܟܝ ܕܡܚܠܠ ܠܢ ܚܕ ܝܬܪ ܚܕ ܫܘܐ ܬܪܝ. ܬܪܝ ܝܬܪ ܬܪܝ ܫܘܐ ܐܪܒܥܐ. ܐܪܒܥܐ ܝܬܪ ܐܪܒܥܐ ܫܘܐ ܬܡܢܝܐ، ܘܐܝܬܢ ܐܟܐ ܚܡܫܐ ܝܬܪ ܚܡܫܐ ܫܘܐ 10، ضعف ܝܠܗ، ܟܐܡܪܚ ܠܗ ضعف ܥܦܝܦܐ. ܝܥܢܝ ܬܪܝ ܡܢܝܢ̈ܐ ܡܘܚ ܐܘܚܕܕܐ ܘܚܕܕܐ ܝܬܪ. زين. ܐܢ ܐܡܪܚ 12، ܡܐ ܩܐ ܘܡܐ ܩܐ ܒܥܒܕܚ ܝܬܪ؟ ܐܢ ܗܘܐ ܠܢ 12، ܐܢ ܗܘܐ ܠܢ 12، ܡܐ ܩܐ ܘܡܐ ܩܐ ܒܥܒܕܚ ܝܬܪ؟ ܒܐܡܪܚ ܐܫܬܐ ܝܬܪ ܐܫܬܐ ܫܘܐ 12. ܐܢ ܗܘܐ ܠܢ 14، 14، ܡܝ ܒܐܡܪܚ؟ ܫܒܥܐ ܝܬܪ ܫܒܥܐ ܫܘܐ 14. ܚܘܒܕܐ ܬܪܝ ܡܢ ܐܘܚܕܕܐ، ܚܘܒܕܐ ܬܪܝ ܡܢܝܢ̈ܐ ܡܘܚ ܐܘܚܕܕܐ، ܫܒܥܐ ܘܫܒܥܐ ܚܘܒܕܐ ܝܬܪ ܘܠܦܩܐ ضعف ܛܠܐ. ܐܢܝ ܟܐܡܪܚ ܠܗ ܒܣܘܪܬ ܥܦܝܦܐ. ܡܩܠܒܘܢ ܦܬܐ، ܐܝܬܘܟܘܢ تمارين ܘܡܚܠܘܟ ܠܗ ܐܘ ܩܕܡܝܐ ܘܐܚܬܘ ܐܢ ܐܚܪܢܐ ܐܚܬܘ ܡܚܠܘܬܘ ܠܗ. ܐܝܬܢ ܫܘܐܠܐ ܩܕܡܝܐ ܘܠܡܪܐ ܚܡܫܐ ܝܬܪ ܬܠܬܐ ܫܘܐ ܡܐ ܩܐ؟ ܚܡܫܐ ܝܬܪ ܬܠܬܐ ܫܘܐ ܬܡܢܝܐ. زين، ܐܝܬܢ ܐܝ ܐܚܪܢܐ، ܚܕ ܝܬܪ ܚܕ ܫܘܐ ܬܪܝ، ܘܐܝܬܢ ܬܪܝ ܝܬܪ ܬܪܝ ܫܘܐ ܐܪܒܥܐ، ܘܐܝܬܢ ܚܕ ܝܬܪ ܨܝܦܪ ܫܘܐ ܚܕ. زين، ܐܝܡܢ ܡܢܝܗܝ ܝܠܗ ܥܦܝܦܐ ܐܢܝ؟ ܚܘܪ ܐܝܬܢ ܐܟܐ ܚܕ ܝܬܪ ܚܕ ܫܘܐ ܬܪܝ، ܘܬܪܝ ܝܬܪ ܬܪܝ ܫܘܐ ܐܪܒܥܐ. ܐܢܝ ܬܪܘܝ ܒܕܪܝܢܝ ܓܘ ܚܕܪܐ ܬܡܝ، لأن ܐܢܝ ܥܦܝܦܐ ܝܠܗܝ. ܬܪܝ ܡܢܝܢ̈ܐ ܘܚܕܕܐ ܝܬܪ ܡܢ ܐܘܚܕܕܐ. ܕܒܬܘܟ الموضوع ܕܝܢ ܟܢܫܢ ܠܦܘܬ 10 ܘܓܘ ܦܬܐ 87، ܐܝܬܢ ܕܪܫܐ ܕܬܠܬܐ. ܗܢܘܬܐ ܛܠܘܟܘܢ ܓܘ ܕܐܝ ܐܝܬܢ ܐܫܬܐ ܩܘܪ̈ܨܐ ܡܝܠܢ̈ܐ، ܘܐܝܬܢ ܬܠܬܐ ܩܘܪ̈ܨܐ ܫܥܘܬܐ. ܡܝ ܒܐܡܪܢ؟ ܒܐܡܪܢ ܚܡܫܐ ܝܬܪ ܬܠܬܐ، ܚܡܫܐ ܝܬܪ ܬܠܬܐ. ܡܢܬܒܗܘܢ ܐܠܝ، ܕܥܒܕܢ ܛܠܘܟ ܕܠܐ ܝܦܘܬܘܢ ܝܠܗܝ، ܘܠܐ ܙܠܝ ܡܢ ܒܠܘܟܘܢ، ܠܐ ܢܫܘܬܘܢ ܝܠܗܝ. ܟܡܐ ܩܘܪ̈ܨܐ ܙܪܩܐ ܐܝܬܝ؟ ܐܫܬܐ. ܟܬܒܢ. ܡܐ ܩܐ ܝܠܗܝ؟ ܐܫܬܐ. زين. ܕܥܒܕܢ ܛܠܘܟܘܢ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܝ ܐܫܬܐ. ܐܝܬܝ ܐܫܬܐ. زين، ܡܐ ܩܐ ܐܝܬܝ ܣܡܘܩܐ؟ ܬܠܬܐ. ܚܕ، ܬܪܝ، ܬܠܬܐ. ܡܝ ܒܐܡܪܢ؟ ܐܫܬܐ ܝܬܪ ܬܠܬܐ. ܐܢܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܝܬܝܪ ܚܕ، ܬܪܝ، ܬܠܬܐ. ܐܫܬܐ ܘܬܠܬܐ ܦܝܫܝ ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ. ܫܘܐ تسعة. زين، ܕܐ ܒܥܒܕܢ بالعكس. ܕܐ ܒܥܒܕܢ بالعكس. ܐܢܝ ܫܒܥܘܬܐ ܡܢ ܡܨܠܢܝ ܠܬܚܬ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܝ ܐܫܬܐ. ܘܐܢܝ ܬܠܬܐ ܣܡܘܩ̈ܐ ܡܣܩܢܝ ܠܥܠ. ܚܕ، ܬܪܝ، ܬܠܬܐ. ܡܝ ܒܐܡܪܢ؟ ܒܐܡܪܢ ܟܡܐ ܐܝܬܠܝ؟ ܬܠܬܐ. ܒܐܡܪܢ ܬܠܬܐ. ܟܡܐ ܐܝܬܠܝ ܐܢܝ؟ ܐܫܬܐ. ܝܬܝܪ ܐܫܬܐ. ܡܐ ܩܐ ܐܝܬܠܝ ܣܡܘܩ̈ܐ؟ ܬܠܬܐ. ܡܐ ܩܐ ܐܝܬܠܝ ܫܒܥܘܬܐ؟ ܐܫܬܐ. ܒܐܡܪܢ ܬܠܬܐ ܝܬܝܪ ܐܫܬܐ ܫܘܐ ܗܪ تسعة. ܬܡܝ ܦܩܠܗ ܐܟܐ تسعة ܘܐܟܐ ܙܐ تسعة؟ لأن ܐܢܐ ܗܘܢ مستعملة نفس ܕܡܢܝܢܐ، ܒܣ مجرد ܡܝ ܐܢܝ ܗܘܢ ܡܣܘܩܐ ܠܥܠ ܘܗܘܢ ܚܘܬܝ ܐܢ ܐܚܪ̈ܢܐ ܠܬܚܬ. ܝܥܢܝ ܐܝܬ ܗܘܐ ܠܝ ܐܫܬܐ ܠܥܠ ܘܬܠܬܐ ܠܬܚܬ. ܐܟܐ ܡܝ ܥܒܕ ܠܝ؟ ܬܠܬܐ ܓܡ ܡܣܩܢܗ ܠܥܠ ܘܐܫܬܐ ܓܡ ܡܢܚܬܢܗ ܠܬܚܬ. ܐܫܬܐ ܝܬܝܪ ܬܠܬܐ ܫܘܐ تسعة، ܘܬܠܬܐ ܙܐ ܝܬܝܪ ܐܫܬܐ ܗܪ ܫܘܐ تسعة. ܓܘ ܕܝܬܝܪ ܐܢ ܗܘܐ ܠܢ ܐܝ علامة ܕܝܬܝܪ، ܐܢ ܡܒܕܠܚ ܠܗ ܡܢܝܢܐ، ܗܪ نفس الجواب ܒܢܦܩ. مثلا ܐܡܪܢ ܬܠܬܐ ܝܬܝܪ ܚܕ ܫܘܐ ܐܪܒܥܐ، ܗܡ ܐܝܒܝ ܐܡܪܢ ܚܕ ܝܬܝܪ ܬܠܬܐ ܗܪ ܫܘܐ ܐܪܒܥܐ. ܫܕܝܢ ܡܓܝܘܪܝ ܐܢ ܗܘܝܐ ܝܬܝܪ. ܡܕܐ ܗܪ ܡܐ ܩܕ ܡܓܝܪܢܝ ܠܐ ܓܗ ܗܝܡܐ، ܗܪ نفس ܕܡܢܝܢܐ ܝܠܗ ܘنفس ܕܟܘܢܫܐ ܒܢܦܩ. ܕܒܣܚ ܐܝܬܢ ܬܡܪܝܢܐ، ܐܝܬܢ ܬܡܪܝܢܐ ܘܒܣܚ ܡܚܠܚ ܠܗ. ܐܝܬܢ ܫܘܐܠܐ ܩܕܡܝܐ ܕܝ ܚܡܫܐ ܝܬܝܪ ܬܪܝ ܫܘܐ ܫܒܥܐ. ܡܝ ܒܥܒܕܢ؟ ܡܩܠܒܢܐ ܡܢܝܢܐ، ܐܢ ܡܢܝܢܐ، ܐܘ ܡܢܝܢܐ ܕܐܝܬ ܠܬܚܬ ܡܣܩܢܐ ܠܥܠ ܘܐܘ ܐܚܪܢܐ ܡܢܚܬܢܐ ܠܬܚܬ. ܒܐܡܪܢ ܬܪܝ ܝܬܝܪ ܚܡܫܐ ܫܘܐ ܗܪ ܫܒܥܐ ܚܘܪ، ܗܪ ܢܦܩܠܗ ܫܒܥܐ. ܬܡܝ؟ لأن نفس ܕܡܢܝܢܐ ܝܠܗ، مجرد ܚܕ ܓܡ ܡܣܩܢܐ ܠܬܚܬ، ܐܘ ܐܚܪܢܐ ܓܡ ܡܢܚܬܢܐ ܠܬܚܬ، ܐܘ ܐܚܪܢܐ ܓܡ ܡܣܩܢܐ ܠܥܠ. ܐܟܐ ܙܐ ܐܝܬ ܐܪܒܥܐ ܝܬܝܪ ܬܠܬܐ ܗܪ ܫܘܐ، ܡܐ ܩܐ ܐܪܒܥܐ ܘܬܠܬܐ ܫܘܐ ܫܒܥܐ. زين، ܐܪܒܥܐ ܝܬܝܪ ܬܠܬܐ ܫܘܐ ܫܒܥܐ. ܡܝ ܒܥܒܕܢ ܕܐܗܐ؟ ܡܣܩܢܐ ܐܪܒܥܐ. ܡܝ ܒܥܒܕܢ؟ ܡܨܠܢܐ ܠܬܚܬ ܘܬܠܬܐ ܡܣܩܢܐ ܠܥܠ. ܒܐܡܪܢ ܬܠܬܐ ܝܬܝܪ ܐܪܒܥܐ ܫܘܐ ܫܒܥܐ. ܕܒܣܚ ܠܗ ܡܢ ܫܘܐܠܐ ܐܝܬ ܚܕ ܝܬܝܪ ܫܒܥܐ. ܐܝܬ ܚܕ ܝܬܝܪ ܫܒܥܐ. زين، ܡܝ ܒܥܒܕܢ؟ ܐܘ ܐܚܪܢܐ ܡܝ ܒܥܒܕܢ؟ ܫܒܥܐ ܡܣܩܢܐ ܠܥܠ، ܒܐܡܪܢ ܫܒܥܐ ܝܬܝܪ ܚܕ. زين، ܚܕ ܝܬܝܪ ܫܒܥܐ ܘܫܒܥܐ ܝܬܝܪ ܚܕ ܫܘܐ ܗܪ ܬܡܢܝܐ. ܬܡܝ ܢܦܩܠܗ ܬܡܢܝܐ؟ لأن ܗܪ نفس ܕܡܢܝܢܐ ܝܠܗ، مجرد ܚܕ ܗܘܢ ܡܣܘܩܐ، ܐܘ ܐܚܪܢܐ ܗܘܢ ܡܢܚܘܬܐ. ܐܝܬܢ تمارين ܘܐܚܬܘܢ ܡܚܠܘܬܘܢ ܠܗ ܕܝܠܦܘܬܘܢ. ܐܝܬܢ ܕܪܫܐ ܕܐܪܒܥܐ ܡܢ موضوع ܡܢܝ ܝܠܗ ܒܬܪܐ، ܘܐܝܬܢ ܓܘ ܦܐܬܐ 89، ܘܚܘܪܘ ܓܘܝ ܕܐܗܐ ܡܠܦܢܘܟܘܢ ܙܐ ܕܐܟܝ ܒܥܒܕܚ ܠܗ. ܐܘܐ ܗܠ ܡܪܐ ܐܝܬ ܐܪܒܥܐ ܒܨܪ ܚܕ. ܐܝܬ ܐܪܒܥܐ، ܟܬܒܢ ܐܪܒܥܐ. ܒܨܪ ܚܕ. ܐܝܬ ܐܪܒܥܐ ܒܨܪ ܚܕ ܫܘܐ. ܘܐܝܬܘܟܘܢ ܐܪܒܥܐ ܒܨܪ ܬܪܝ. ܐܝܬܘܟܘܢ ܐܪܒܥܐ ܒܨܪ ܬܪܝ ܫܘܐ. ܕܐ ܒܐܬܝܢ ܕܓܘ ܕܣܛܪܐ ܕܡܢܝܢܐ، ܝܢ خط ܕܡܢܝܢܐ. ܐܝ ܟܐܡܪܚ ܠܗ ܣܛܪܐ ܕܡܢܝܢܐ، ܝܢ خط ܕܡܢܝܢܐ، ܐܝܒܗ ܡܢܝܢܐ. ܡܢ 0 ܗܠ 10 ܚܘܪ، ܐܝܬܢ 0، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. زين، ܐܟܐ ܗܘܢ ܡܪܐ ܐܪܒܥܐ ܒܨܪ ܚܕ. ܕܐ ܒܐܬܝܢ ܓܝܠܢ ܟܐ ܝܠܗ ܐܪܒܥܐ ܓܘ ܣܛܪܐ ܕܡܢܝܢܐ، ܡܐܫܪܢ ܗܘܠܗ ܐܝ ܐܪܒܥܐ. ܗܘܠ ܡܪܐ ܒܨܪ ܚܕ، ܝܥܢܝ ܕܪܘܪ ܠܗ ܒܬܪܐ ܚܕ ܓܗܐ. ܕܐ ܒܕܥܪܢ ܚܕ. ܚܕ، ܐܝ ܕܥܪܝ ܚܕ. ܐܝܟܐ ܡܛܐ ܠܝ؟ ܠܬܠܬܐ، ܝܥܢܝ 4 ܒܣܪ 1 ܫܘܐ 3. ܟܬܒܢ 3. زين، ܐܟܐ ܗܘܠܗ ܒܐܡܪܐ ܛܠܝ 4 ܒܣܪ 2. ܕܐ ܒܐܬܝܢ ܐܚܪܢܐ. ܟܐ ܝܠܗ 4؟ ܡܐܫܪܢ ܠܗ، ܐܝ 4. ܗܘܠܗ ܒܐܡܪܐ ܒܣܪ 2. ܡܢ ܕܝܠܗ ܒܐܡܪܐ ܒܣܪ، ܒܙܠܝ ܠܗ ܩܕܡܐ ܠܘ ܒܕܥܪܢ ܠܗ ܒܬܪܐ؟ ܒܕܥܪܢ ܠܗ ܒܬܪܐ. 4 ܒܣܪ 2، ܝܥܢܝ ܬܪܝ ܓܗ̈ܐ ܒܕܥܪܢ ܠܗ ܒܬܪܐ. ܐܝ ܚܕ، ܕܥܪܝ، ܐܝ 2. ܒܕܥܪܢ 2. ܐܝܟܐ ܡܛܐ ܠܝ؟ 2. 2. إذن 4 ܒܣܪ 2 ܫܘܐ 2. ܐܝܬܢ تمارين ܘܡܚܠܘܚ ܠܗܝ ܡܘܚܕܕܐ. ܫܘܐܠܐ ܩܕܡܝܐ ܗܘܠܗ ܒܐܡܪܐ 2 ܒܣܪ 2. ܒܐܬܝܢ ܒܫܩܠܢ ܩܠܡܐ، ܝܠܐ ܡܢܝ ܗܡܟܬܘܬܘܢ. 2، ܟܡܐ ܓܗ̈ܐ ܗܘܠܗ ܒܐܡܪܐ ܒܕܥܪܬ ܠܗ ܒܬܪܐ؟ ܬܪܝ ܓܗ̈ܐ. ܬܪܝ ܓܗ̈ܐ. ܐܝ ܕܪܘ ܠܗ ܐܝܕܘܟܘܢ ܡܐܫܪܘ ܠܗ أول مرة 2 ܘܕܥܘܪܘ. ܐܟܐ ܡܐܫܪܢ ܠܗ 2 ܘܬܪܝ ܓܗ̈ܐ ܒܕܥܪܢ. ܡܐ ܩܡ ܡܛܝܢ؟ ܐܝܟܐ ܡܛܝܢ؟ 0. ܫܘܐ، ܝܥܢܝ 2 ܒܣܪ 2 ܫܘܐ 0. ܕܐ ܒܐܬܚ ܫܘܐܠܐ ܕܬܪܝ ܗܘܠܗ ܒܐܡܪܐ 3 ܒܣܪ 1. ܟܐ ܝܠܗ 3 ܓܘ ܣܛܪܐ ܕܡܢܝܢܐ؟ ܐܝ 3. ܒܣܪ 1، ܚܕ ܓܗܐ ܕܥܪܢ ܠܒܬܪܐ. ܐܝܟܐ ܡܛܝܢ؟ ܠ2، ܒܟܬܒܢ 2. ܐܬܝ ܫܘܐܠܐ ܕܬܠܬܐ، ܗܘܠܗ ܒܐܡܪܐ 3 ܒܣܪ 2. ܒܙܠܝ ܡܐܫܪܢ ܓܘ ܣܛܪܐ ܕܡܢܝܢܐ ܠ3، ܕܥܪܢ ܬܪܝ ܓܗ̈ܐ. ܬܡܝܢ ܒܕܥܪܐ ܬܪܝ ܓܗ̈ܐ ܠܐܢ ܒܐܡܪܐ ܒܣܪ 2. ܐܝ ܚܕ ܓܗܐ، ܐܝ 2، ܡܛܝܢ ܠ1 ܘܒܟܬܒܢ 1. ܫܘܐܠܐ ܕܐܪܒܥܐ ܐܬܝ 5 ܒܣܪ 2، ܒܓܝܠܢ ܠ5 ܟܐ ܝܠܗ ܘܒܕܥܪܢ ܬܪܝ ܓܗ̈ܐ ܠܒܬܪܐ، ܡܛܝܢ ܠ3. ܘܐܝܬܢ تمرين ܐܚܪܢܐ ܐܚܬܘܢ ܚܠܘܬܘܢ ܠܗ ܒܓܢܘܟܘܢ. ܐܝܬܢ ܕܪܫܐ ܕܚܡܫܐ ܠܦܬܐ ܕ91، ܘܐܝܬܢ ܐܣܪܢ ܒܝܢ ܟܘܢܫܐ ܘܒܘܨܪܐ. ܗܘܠܗ ܗܘܝܐ ܠܗ ܛܠܢ 7 ܝܬܪ 3. ܐܬܝ 7، 7 ܝܬܪ 3. 7. زين، بعدين ܗܘܠܗ ܐܡܝܪܐ ܛܠܝ 10 ܒܣܪ 3 ܫܘܐ. ܐܬܝ ܒܥܒܕܢ ܓܘ مكعب. ܐܬܝ ܐܢܝ ܫܒܥܐ مكعب، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܐܢܝ ܫܒܥܐ. ܗܘܠܗ ܒܐܡܪܐ 7 ܝܬܪ 3، ܝܥܢܝ 7 ܡܙܝܕܢ 3 ܐܠܝܗܝ. ܐܢܝ ܬܠܬܐ مكعب، ܐܢܝ ܫܒܥܐ، ܐܢܝ ܬܠܬܐ ܓܡ ܡܙܝܕܢ ܐܠܝܗܝ، ܡܐ ܩܐ ܦܝܫܝ؟ 10. ܟܬܒܢ 10. ܐܝ 10. زين. ܕܗܘܠܗ ܒܐܡܪܐ 10 ܫܩܘܠ ܡܢܗ 3، ܒܣܪ 3. 10 ܒܣܪ 3، ܝܥܢܝ ܗܘܝܠܗ 10 ܫܩܘܠ ܠܗ ܐܢܝ ܬܠܬܐ ܡܢܝܗܝ، ܦܝܫܝ ܬܡܐ 7، ܦܝܫܝ ܬܡܐ 7. ܗܪ ܐܢ 7 ܕܓܡ ܡܙܝܕܢ 3 ܐܠܝܗܝ، ܓܡ ܫܩܠܢ ܐܢ 3، ܦܝܫܠܗ ܬܡܐ 7. ܝܥܢܝ ܐܟܐ 10 ܒܣܪ 3 ܫܘܐ 7. ܐܝܬܢ جدول ܗܘܠܗ ܗܘܝܠܢ، ܗܘܠܗ ܒܐܡܪܐ ܐܟܐ ܓܘ ܫܘܐܠܐ ܩܕܡܝܐ، ܗܘܠܗ ܒܐܡܪܐ ܐܬܝ 4، 4 ܡܙܝܕܢ 2. ܝܥܢܝ ܐܢ ܡܙܝܕ ܠܝ 2، ܒܐܡܪܢ 4 ܝܬܪ 2 ܫܘܐ ܡܐ ܩܐ؟ ܫܘܐ 6. ܐܟܐ ܗܘܠܗ ܒܐܡܪܐ ܫܩܠ ܠܝ ܡܢܗ 2. ܒܫܩܠܢ 2 ܡܢܗ، ܐܝܐ ܡܐ ܩܐ ܦܝܫܠܗ؟ 6. 6. ܫܩܠ ܠܝ 2 ܡܢܗ، ܒܐܡܪܢ ܒܣܪ 2 ܫܘܐ ܡܐ ܩܐ؟ ܫܘܐ 4. ܫܘܐܠܐ ܕܬܪܝ، ܗܘܠܗ ܒܐܡܪܐ ܛܠܝ 5، ܐܬܝ 5 ܘܡܙܝܕܢ ܐܠܗ 3. ܡܢ ܐܡܝܪܐ ܡܙܝܕܢ ܝܥܢܝ ܒܥܒܕܢ ܝܬܪ 3 ܫܘܐ. 5 ܝܬܪ 3 ܫܘܐ 8. زين، 8، ܗܘܠܗ ܒܐܡܪܐ ܫܩܘܠ 3 ܡܢܗ، ܒܐܡܪܢ 8 ܫܩܠܢ ܒܣܪ 3، ܫܩܠܢ 3، ܝܥܢܝ ܒܣܪ 3 ܫܘܐ ܡܐ ܩܐ ܦܝܫܝ ܬܡܐ؟ ܗܪ 5. ܐܝܬܢ ܫܘܐܠܐ ܕܬܠܬܐ، ܗܘܠܗ ܒܐܡܪܐ ܐܬܝ 2 ܘܡܙܝܕܢ 5. ܐܬܝ 2 ܡܙܝܕܢ 5، ܝܥܢܝ ܒܥܒܕܢ ܝܬܪ 5. 5 ܘ2 ܦܝܫܐ 7. 7. زين. ܐܟܐ ܒܐܡܪܐ ܡܐ ܫܩܘܠ ܡܢܗ؟ ܚܡܫܐ، ܝܥܢܝ ܫܒܥܐ ܒܨܪ ܚܡܫܐ. ܫܒܥܐ، ܡܐ ܩܐ ܗܘܐ ܠܝ ܫܒܥܐ ܒܨܪ ܚܡܫܐ ܫܘܐ ܫܒܥܐ. ܫܩܠܢ ܐܢ ܚܡܫܐ ܕܕܪܐ ܠܝ ܕܡܘܙܝܕ ܠܝ، ܗܪ ܦܝܫ ܬܡܐ ܬܪܝ. ܐܝܬܢ ܐܢܐ ܬܪܝ ܫܘܐܠ̈ܐ ܐܚܪ̈ܢܐ ܐܚܬܘܢ ܚܠܘܠܐ ܒܓܢܘܟܘܢ ܬܕ ܝܠܦܝܬܘܢ. ܕܐ ܐܬܚ ܠموضوع ܐܚܪܢܐ، ܐܘܪܚܐ ܕܒܘܨܪܐ ܕܐܣܪ̈ܝܐ ܘܕܪܫܐ ܕܐܫܬܐ ܓܘ ܦܐܬܐ ܕ93. ܗܘܠܗ ܗܘܐ ܠܢ ܦܬܓܡܐ ܕܒܘܨܪܐ، ܗܘܠܗ ܐܡܝܪܐ، ܗܘܠܗ ܗܘܐ ܠܢ ܬܡܢܝܐ ܒܨܪ ܐܫܬܐ. ܬܡܢܝܐ، ܐܬܝ ܬܡܢܝܐ ܒܨܪ ܐܫܬܐ ܫܘܐ. ܬܡܢܝܐ ܒܨܪ ܐܫܬܐ. ܗܘܠܗ ܗܘܐ ܠܗ ܬܡܢܝܐ. ܐܚܪܢܐ ܬܡܢܝܐ، ܗܪ ܬܡܢܝܐ ܒܨܪ ܬܪܝ ܫܘܐ. زين. ܕܐ ܒܥܒܕܢ ܩܛܠܘܟܘܢ ܓܘ ܡܟܥܒ̈ܐ. ܐܘܠ ܐܡܝܪܐ ܛܠܝ ܬܡܢܝܐ. ܐܬܝ ܬܡܢܝܐ ܡܟܥܒ̈ܐ. ܐܬܝ ܬܡܢܝܐ ܡܟܥܒ̈ܐ. ܗܘܠܗ ܒܐܡܪܐ ܒܨܪ ܐܫܬܐ. ܫܩܠܢ ܐܫܬܐ ܡܢܝܗܝ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܬܡܢܝܐ ܒܨܪ ܐܫܬܐ. ܫܩܠܢ ܐܫܬܐ ܡܢܝܗܝ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܝ ܐܫܬܐ ܓܡ ܫܩܠܢ ܡܢܝܗܝ. ܐܢܝ ܐܫܬܐ ܓܡ ܫܩܠܢ ܡܢܝܗܝ. ܡܐ ܩܐ ܦܐܫ ܬܡܐ؟ ܐܫܬܐ ܓܡ ܫܩܠܢ. ܡܐ ܩܐ ܦܐܫ؟ ܦܐܫ ܬܪܝ. ܟܬܒܢ ܬܪܝ. ܐܝܬ ܗܘܐ ܠܝ ܬܡܢܝܐ، ܐܝܬ ܗܘܐ ܠܝ ܬܡܢܝܐ. ܫܩܠ ܠܝ ܬܪܝ ܡܢܝܗܝ، ܫܩܠ ܠܝ ܐܫܬܐ ܡܢܝܗܝ، ܦܝܫܠܗ ܬܪܝ. ܕܐܗܐ ܗܪ نفسه، ܗܪ ܬܡܢܝܐ، ܗܪ ܬܡܢܝܐ. ܐܢܝ ܡܟܥܒ̈ܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܐܝ ܬܡܢܝܐ. أول مرة ܐܡܝܪܢ ܬܡܢܝܐ، ܫܩܠܘܟ ܐܫܬܐ ܡܢܝܗܝ، لأن ܐܡܪܐ ܬܡܢܝܐ ܒܨܪ ܐܫܬܐ. ܐܢܝ ܐܫܬܐ ܓܡ ܫܩܠܢ، ܦܝܫܠܗ ܛܠܝ ܬܪܝ. زين، ܕܐܗܐ ܐܚܪܢܐ ܗܘܠܗ ܒܐܡܪܐ ܬܡܢܝܐ ܐܕܢܩܠܐ ܫܩܘܠܘ ܬܪܝ ܡܢܝܗܝ، ܝܥܢܝ ܕܐ ܒܫܩܠܢ ܬܪܝ ܦܝܫܝ ܐܫܬܐ. ܝܥܢܝ ܬܡܢܝܐ ܒܨܪ ܬܪܝ ܫܘܐ ܐܫܬܐ. نفسه، ܐܝܬܢ ܬܡܢܝܐ ܒܨܪ ܐܫܬܐ ܫܘܐ ܬܪܝ، ܘܬܡܢܝܐ ܒܨܪ ܬܪܝ ܫܘܐ ܐܫܬܐ. أول مرة ܫܩܠܢ ܐܫܬܐ، وثاني مرة ܫܩܠܢ ܬܪܝ. ܗܪ ܐܬܝ تمرين ܡܚܠܘܚ ܠܗ نفس ܕܡܚܠܠܢ ܡܢܝܗܝ، ܘܡܝ ܝܠܗ ܪܒܝܛܐ ܓܘܝܗܝ، ܡܝ ܝܠܗ ܬܪܝ ܡܘܚ ܐܘܚܕܕܐ، لأن نفس ܬܡܢܝܢܐ، ܗܪ ܬܡܢܝܐ ܘܚܕ ܒܘܨܪܐ، ܚܕ ܓܗܐ ܒܫܩܠܐ ܐܫܬܐ ܘܚܕ ܓܗܐ ܒܫܩܠܐ ܬܪܝ. ܐܘܐ نفس ܬܡܢܝܢܐ ܝܠܗ، ܗܪ ܬܡܢܝܐ ܝܠܗ. ܒܣ ܟܠ ܥܕܢܐ، ܟܠ ܐܘܪܚܐ ܗܘܚ ܒܫܩܠܐ ܚܕ ܫܟܠܐ ܕܬܡܢܝܢܐ ܡܢܝܗܝ. ܚܕ ܓܗܐ ܫܩܠܢ ܐܫܬܐ ܘܚܕ ܓܗܐ ܫܩܠܢ ܬܪܝ. ܕܐ ܒܐܬܝܢ ܐܝܬܢ تمرين، ܐܝܬܢ ܫܒܥܐ ܒܨܪ ܚܡܫܐ ܫܘܐ ܬܪܝ، ܘܐܝܬܢ ܫܒܥܐ ܒܨܪ ܬܪܝ ܫܘܐ ܚܡܫܐ. ܐܝܬܢ ܫܒܥܐ، ܟܠ ܒܝܢܗܘܢ ܒܫܩܠܐ، ܚܕ ܓܗܐ ܫܩܠ ܠܝ ܚܡܫܐ ܘܚܕ ܓܗܐ ܫܩܠ ܠܝ ܬܪܝ. ܕܐ ܒܐܬܚ ܠܬܪܝ، ܫܘܐܠܐ ܕܬܪܝ. ܗܘܠܗ ܒܐܡܪܐ ܐܪܒܥܐ ܒܨܪ ܬܠܬܐ ܫܘܐ ܚܕ، ܘܬܠܬܐ ܒܨܪ ܬܪܝ ܫܘܐ ܚܕ. ܐܢܝ ܡܢܝܢ̈ܐ ܠܐ ܝܠܗ ܡܘܚ ܐܘܚܕܕܐ. ܐܙܝ ܠܐ ܝܠܗ ܡܘܚ ܐܘܚܕܕܐ ܐܢܝ. ܚܕ ܒܝܢܗ ܐܪܒܥܐ ܗܘܠܗ ܒܫܩܠܐ ܬܠܬܐ ܡܢܗ، ܚܕ ܒܝܢܗ ܬܠܬܐ ܗܘܠܗ ܒܫܩܠܐ ܬܪܝ ܡܢܗ. ܠܐ ܝܠܗ ܡܚܕܝܐ ܬܡܢܝܐ، ܬܪܘܝ ܬܡܢܝܐ، ܚܕ ܓܗܐ ܫܩܠܢ ܐܫܬܐ ܘܚܕ ܓܗܐ ܫܩܠܢ ܬܪܝ. ܕܐ ܒܐܬܚ ܠܫܘܐܠܐ ܕܬܠܬܐ. ܚܡܫܐ ܒܨܪ ܚܡܫܐ ܫܘܐ ܨܝܦܪ. ܘܐܟܐ ܐܬܝ ܚܡܫܐ ܒܨܪ ܨܝܦܪ ܫܘܐ ܚܡܫܐ. ܐܝ ܗܘܠܗ ܪܒܝܛܐ، ܬܪܘܝ ܗܘܠܗ ܪܒܝܛܐ ܬܡܝ، لأن ܬܪܘܝ نفس ܕܡܢܝܢܐ ܝܠܗ، ܟܠ ܒܝܢܗ ܒܫܩܠܐ ܚܕ ܡܢܝܢܐ ܡܢܝܗܝ. ܫܘܐܠܐ ܕܐܪܒܥܐ، ܐܬܝ ܫܒܥܐ ܒܨܪ ܐܪܒܥܐ، ܘܐܬܝ ܫܒܥܐ ܒܨܪ ܬܠܬܐ. ܐܬܝ ܫܒܥܐ ܒܨܪ ܐܪܒܥܐ ܘܫܒܥܐ ܒܨܪ ܬܠܬܐ. ܕܐ ܒܟܬܒܢ ܛܠܘܟܘܢ ܫܒܥܐ ܒܨܪ ܐܪܒܥܐ ܘܐܬܝ ܫܒܥܐ ܒܨܪ ܬܠܬܐ. زين، ܫܒܥܐ ܒܨܪ ܐܪܒܥܐ، ܫܒܥܐ ܒܨܪ ܐܪܒܥܐ ܫܘܐ ܬܠܬܐ. ܘܐܬܝ ܫܒܥܐ ܒܣܪ ܬܠܬܐ ܫܘܐ ܐܪܒܥܐ. ܟܠ ܬܪܘܝ ܐܢܐ ܝܠܗ ܪܒܝܛܐ لأن نفس ܕܡܢܝܢܐ ܝܠܗ. ܚܕ ܓܗܐ ܡܢ ܫܒܥܐ ܫܩܠ ܠܝ ܐܪܒܥܐ، ܡܢ ܫܒܥܐ ܫܩܠ ܠܝ ܐܪܒܥܐ ܘܫܘܐ ܬܠܬܐ، ܘܚܕ ܓܗܐ ܐܚܪܬܐ ܫܩܠ ܠܝ ܡܢ ܫܒܥܐ ܬܠܬܐ ܘܦܝܫܠܗ ܬܡܐ ܐܪܒܥܐ. ܐܝܬܠܢ ܕܪܫܐ ܕܐܫܬܐ، ܘܐܝܬܠܢ ܫܪܢ ܫܘܐܠܐ ܓܘ ܕܦܐܬܐ ܕ95. ܐܝܬܠܢ مسألة ܝܠܗ، ܒܣ ܡܢܬܒܗܘ ܐܠܝ ܕܒܩܪܝܢ ܠܘܟܘܢ. ܥܡ ܝܘܬܪܢܐ 15 ܚܒܘܫ̈ܐ، ܘܠܬ ܐܚܘܢܐ ܐܪܒܥܐ ܚܒܘܫ̈ܐ. ܝܘܬܪܢܐ ܐܝܬ ܗܘܐ ܠܗ ܡܐ ܩܐ ܚܒܘܫ̈ܐ؟ 10 ܚܒܘܫ̈ܐ، 10 ܚܒܘܫ̈ܐ. ܘܠܬ ܐܚܘܢܗ ܐܪܒܥܐ. ܟܡܐ ܚܒܘܫ̈ܐ ܦܝܫܠܗ ܡܢܗ؟ ܐܢܐ ܒܐܬܝܢ ܡܝ ܒܥܒܕܢ؟ مادام ܗܘܠܗ ܐܡܪܐ ܘܠܐ، ܝܥܢܝ ܒܥܒܕܢ ܒܘܣܪܐ. ܟܡܐ ܚܒܘܫ̈ܐ ܐܝܬ ܗܘܐ ܠܗ ܝܘܬܪܢܐ؟ 10، ܒܟܬܒܢ 10. ܟܡܐ ܘܠܐ ܬܐ ܐܚܘܢܐ؟ ܐܪܒܥܐ. ܒܐܡܪܢ 10. مادام ܘܠܐ ܬܐ ܐܚܘܢܗ، ܝܥܢܝ ܒܐܡܪܢ ܒܣܪ ܐܪܒܥܐ. ܬܡܝ 10 ܐܝܬ ܗܘܐ ܠܗ ܚܒܘܫ̈ܐ، ܘܠܐ ܐܪܒܥܐ ܬܐ ܐܚܘܢܗ. ܬܡܝ ܐܡܪܝ ܒܣܪ؟ لأن ܘܠܐ ܬܐ ܐܚܘܢܗ ܙܠܗ ܐܢ ܚܒܘܫ̈ܐ. ܐܪܒܥܐ ܓܡ ܝܗܒܐ ܠܗ ܗܘܠܗ ܕܪܝܬܐ ܓܘ ܨܢܝܐ ܘܓܡ ܝܗܒܐ ܠܗ ܬܐ ܐܚܘܢܗ. زين، ܫܘܐ ܡܐ ܩܐ ܦܝܫܠܗ ܛܠܥ؟ ܦܝܫܐ ܛܠܥ ܐܫܬܐ. إذن ܝܘܬܪܢܐ ܦܝܫܠܗ ܓܒܗ ܐܫܬܐ ܚܒܘܫ̈ܐ. ܕܐ ܒܬ ܚܫܘ ܗܘܠܗ ܗܘܐ ܠܘܟܘܢ ܬܡܪܝܢܐ، ܬܡܪܝܢܐ ܕܬܪܝ، ܡܣܡܘ ܒܠܐ ܕܒܩܪܝܢ ܛܠܘܟܘܢ. ܗܘܠܗ ܐܡܪܐ ܐܝܬܠܗ، ܐܝܬܢ، ܐܝܬܠܗ ܫܒܥܐ ܩܛܥ̈ܐ ܕܚܠܝܘܬܐ. ܚܠܗ ܐܬܘܪ ܐܪܒܥܐ ܩܛܥ̈ܐ. ܟܡܐ ܩܛܥ̈ܐ ܦܝܫܠܗ؟ ܐܝ ܐܝܬ ܗܘܐ ܠܢ ܫܒܥܐ ܩܛܥ̈ܐ. ܫܒܥܐ ܩܛܥ̈ܐ. ܐܝ ܫܒܥܐ. زين، ܗܘܠܗ ܐܡܪܐ ܚܠܗ، مادام ܚܠܗ، ܝܥܢܝ ܒܥܒܕܚ ܒܘܣܪܐ. ܒܐܡܪܚ ܫܒܥܐ ܒܣܪ. ܟܡܐ ܩܛܥ̈ܐ ܚܠܗ؟ ܐܪܒܥܐ. ܟܬܒܢ ܐܪܒܥܐ. ܫܘܐ. زين، ܫܒܥܐ ܒܣܪ ܐܪܒܥܐ ܫܘܐ ܬܠܬܐ. إذن ܡܐ ܩܐ ܦܝܫܐ ܩܛܥ̈ܐ؟ ܗܘܠܗ ܐܡܪܐ ܟܡܐ ܩܛܥ̈ܐ ܦܝܫܐ ܦܝܫܠܗ؟ إذن ܬܠܬܐ ܩܛܥ̈ܐ، ܒܟܬܒܬܘܢ ܐܟܐ ܬܠܬܐ ܩܛܥ̈ܐ. ܫܘܐܠܐ ܕܬܠܬܐ ܗܘܠܗ ܐܡܪܐ ܥܠ ܛܒܠܝܬܐ ܬܘܪܣܝܐ ܬܠܬܐ ܡܛܡܝܬ̈ܐ. ܡܘܬܒܠܗ ܚܐܪܘܬܐ ܐܪܒܥܐ ܡܛܡܝܬ̈ܐ، ܟܡܐ ܡܬ ܦܝܫܠܗ ܥܠ ܛܒܠܝܬܐ؟ ܐܝ ܡܘܬܒܠܗ، ܝܥܢܝ ܡܝ ܥܒܕܠܗ؟ ܟܡ ܡܬܒܐ ܠܗ، ܝܥܢܝ ܗܘܠܗ ܡܙܘܕܐ. ܐܝܬ ܗܘܐ ܠܗ ܬܠܬܐ ܥܠ ܛܒܠܝܬܐ. ܡܘܬܒܐ ܠܗ ܐܪܒܥܐ، ܝܥܢܝ ܒܥܒܕܢ ܝܬܝܪ ܐܪܒܥܐ، ܫܘܐ ܡܐ ܩܐ ܦܝܫܠܗ؟ ܫܒܥܐ ܙܝܕܠܗ. ܥܒܕܠܢ ܒܘܣܪܐ ܝܢ ܟܘܢܫܐ؟ طبعا ܥܒܕܠܢ ܟܘܢܫܐ، ܐܝ ܟܘܢܫܐ ܒܕܪܘܬܘܢ ܠܗ ܓܘ ܚܕܪܐ. ܐܝܬܠܢ ܫܘܐܠܐ ܕܐܪܒܥܐ، ܫܘܐܠܐ ܕܐܪܒܥܐ، ܡܩܪܘܒܠܗ ܢܝܢܒ ܠܐܪܢܘܒܐ ܬܫܥܐ ܓܙܪ̈ܐ، ܘܠܗ ܢܝܢܒ ܬܫܥܐ ܓܙܪ̈ܐ ܬܐ ܐܪܢܘܒܐ، ܚܠܗ ܐܪܢܘܒܐ ܚܡܫܐ ܓܙܪ̈ܐ، ܟܡܐ ܓܙܪ̈ܐ ܦܝܫܠܗ؟ ܡܐ ܩܐ ܘܠܗ ܛܠܥ؟ ܬܫܥܐ ܓܙܪ̈ܐ. ܡܐ ܩܐ ܚܠܗ ܓܙܪ̈ܐ؟ ܚܡܫܐ، ܝܥܢܝ ܒܥܒܕܢ ܒܣܪ ܚܡܫܐ. ܫܘܐ ܡܐ ܩܐ ܦܝܫܠܗ ܬܡܐ؟ ܐܪܒܥܐ. ܡܝ ܥܒܕܠܢ ܒܘܣܪܐ؟ لأن ܡܚܠܐ ܠܗ ܐܪܢܘܒܐ ܓܙܪ̈ܐ. ܘܐܝܬܠܢ ܬܡܪܝܢ̈ܐ ܐܚܬܘܢ ܚܠܘܬܘܢ ܝܠܗ، ܘܗܠ ܕܐܟܐ ܚܠܨܠܢ ܡܢ ܟܘܪܣܐ ܩܕܡܝܐ، ܘܒܚܙܝܢܘܟܘܢ ܓܘ ܚܕ ܟܘܪܣܐ ܐܚܪܢܐ، ܘܦܘܫܘܢ ܒܫܝܢܐ.